ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܐ ܡܘܚܒ̈ܐ ܘܦܪ̈ܓܢܐ ܕ-the channel The Light from the East، ܐܕܝܘܡ ܒܬ ܡܢܗܪܚ ܘܒܬ ܡܠܦܚ ܐܘܪܚܐ ܕܥܒܕܬܐ ܕܨܠܘܬܐ ܕܨܦܪܐ ܕܝܘܡܢ̈ܐ ܥܝܕܝ̈ܐ ܓܘ ܚܝܘܬܢ، ܝܥܢܝ ܟܠ ܝܘܡܐ، ܫܒܘܩ ܡܢ ܝܘܡܐ ܕܚܕܒܫܒܐ ܦܪܫܬܐ ܝܠܗ. ܡܢ ܩܕܡ ܕܥܒܪܚ ܘܡܢܗܪܚ، ܒܛܠܒܐ ܝܠܗ ܐܝܟ ܕܝܘܚ ܒܚܙܝܐ ܓܘ ܟܬܒܐ ܕܚܘܕܪܐ، ܛܒܥܬܐ ܕܡܪܝ ܬܐܘܡܐ ܕܪܡܘܢ، ܡܕܘܥܢ ܝܠܗ ܐܠܘܠ ܐܢ ܓܫܩܝܬܘܢ ܦܬܐ ܕ2 ܓܘ ܥܘܬܕܐ ܕܝܗ، ܒܐܡܪܐ ܝܠܗ ܐܢܐ ܐܪܒܥ ܨܠܘܬ̈ܐ ܠܐ ܦܝܫܝ ܡܒܘܛܠܐ ܡܢ ܗܝܟ ܒܪܢܫܐ، especially ܡܢ ܥܠܡܝ̈ܐ ܩܠܝܪ̈ܝܩܐ، ܒܐܡܪܐ ܝܠܗ ܕܪܡܫܐ ܘܕܩܕܡ ܕܡܟܐ، ܐܘܐ ܕܝܠܗ ܣܘܒܥܬܐ، ܘܕܠܠܝܐ ܦܝܫܐ ܥܒܝܕܬܐ، ܘܕܨܦܪܐ، ܘܗܠܝܢ ܘܗܕܟܐ ܒܩܢܘܢܐ ܘܗܡܙܡܢ ܕܡܪܢ ܦܝܫܝ ܡܘܟܡܠܐ. ܐܡܝܢ. So ܡܢܕܝ ܩܕܡܝܐ ܒܛܠܒܐ ܝܠܗ ܡܢܢ ܕܡܟܡܠܚ ܠܕܐܢܐ ܨܠܘܬ̈ܐ، ܘܨܠܘܬܐ ܗܡܫܐ ܐܚܢܢ ܣܢܝܩܐ ܝܘܚ ܐܠܗ ܓܘ ܚܝܘܬܢ، ܟܡܐ ܒܘܫ ܪܒܐ ܨܠܘܬܐ ܕܨܦܪܐ ܝܢ ܕܪܡܫܐ. ܠܐ ܐܚܟܝ ܐܝܢ، ܘܡܢܗܘܪܐ ܝܠܗ ܙܐ، ܒܐܡܪܐ ܝܠܗ ܡܘܕܝ ܝܠܗ ܡܥܢܝܐ ܕܨܠܘܬܐ ܕܪܡܫܐ، ܒܐܡܪܐ ܡܢ ܕܪܡܫܐ، ܒܐܡܪܐ ܝܠܗ ܠܩܘܒܠܛܝܒܘܬܐ ܘܦܘܪܢܣܐ ܕܐܢܝ ܟܠ ܡܢܕܝ ܕܦܝܫ ܠܗ ܝܗܒܐ ܩܐܠܢ ܒܐܝܡܡܐ، ܒܝܘܡܐ ܕܦܠܚ ܠܢ، ܟܐ ܕܥܪܚ ܐܚܢܢ ܒܪܡܫܐ ܝܘܚ ܩܘܒܠܛܝܒܘܬܐ ܠܡܪܢ ܘܫܟܪܚ ܠܗ، ܩܡ ܢܛܪ ܠܢ ܡܢ ܓܘܪܒܐ، ܩܡ ܡܕܥܪ ܠܢ ܒܣܠܡܬ، ܘܒܐܡܪܐ ܕܡܟܐ ܕܦܝܫܚ ܢܛܝܪ̈ܐ ܡܢ ܟܠ ܚܙܘܐ ܘܚܠܡܢ̈ܐ ܘܣܛܢܝ̈ܐ ܘܟܠ ܓܘܪܒܐ ܣܛܢܝܐ ܕܫܗܘܬܝܬ̈ܐ ܕܦܓܪܐ. ܡܢ ܗܕܟܐ ܣܢܝܩܬܐ ܝܠܗ ܕܥܒܕܚ ܠܗ ܨܠܘܬܐ ܕܪܡܫܐ ܐܝܟ ܕܝ ܥܒܕܚ ܠܗ، ܡܢ ܡܚܠܝܬܐ ܨܠܘܬܐ ܕܣܘܒܥܐ، ܐܝ ܕܝ ܐܡܪܚ ܠܗ ܬܫܡܫܬܐ ܕܐܒܗ̈ܬܐ ܕܝܪ̈ܝܐ ܥܒܕܝ ܗܘܘ ܠܗ ܠܓܢܝܗܝ، ܘܝܘܚ ܢܘܗܪܐ ܒܕܐܢܝ، ܐܝܬܠܢ video ܒܕܐܢܝ ܡܘܨܠܝܘܚ ܥܠ ܦܬܘܬܐ The Light from the East. ܚܪܬܐ ܒܐܡܪܐ ܕܠܠܝܐ، ܒܐܡܪܐ ܦܝܫ ܠܗ ܡܘܬܝܬܐ ܬܫܡܫܬܐ ܕܠܠܝܐ، ܒܐܡܪܐ ܥܠ ܗܡܙܡܢ ܕܡܪܢ ܘܕܘܝܕ ܕܐܡܝܪܗ، ܣܒܒ ܐܡܝܪܗ ܦܠܓܐ ܕܠܠܝܐ ܩܡܬ ܘܥܒܕܐ ܠܟ ܥܠ ܕܝܢܝܟ ܙܕܝܩܐ. ܒܐܡܪܐ ܦܠܓܐ ܕܠܠܝܐ ܩܡ ܠܝ ܘܩܡ ܫܟܪܢܘܟ ܘܡܘܕܝ ܠܝ ܦܘܠܚܢܢܘܟ ܥܠ ܕܝܘܢܘܟ ܝܐ ܡܪܢ ܙܕܝܩܬܐ، ܐܡܝܢ. ܚܪܬܐ ܒܐܡܪܐ ܝܠܗ ܕܨܦܪܐ ܝܠܗ ܩܘܒܠܛܝܒܘܬܐ ܕܩܡ ܡܩܡ ܠܢ ܡܢ ܫܢܬܐ ܕܡܪܙܙܬ ܡܘܬܐ، ܘܠܢܛܪܘܬܢ ܡܢ ܢܣܝܘܢ̈ܐ ܘܡܢ ܢܟܝܢ̈ܐ. ܝܥܢܝ ܨܠܘܬܐ ܕܨܦܪܐ، ܚܕ ܡܢ ܩܢܘܢ̈ܐ ܕܨܠܘܬܐ ܕܨܦܪܐ، ܚܕ ܡܢ ܩܢܘܢ̈ܐ ܕܨܠܘܬܐ ܕܨܦܪܐ ܟܐ ܦܝܫܐ ܥܒܝܕܬܐ ܝܠܗ ܡܢܕܝ ܩܕܡܝܐ ܥܠ ܡܠܬܐ ܕܡܪܢ، ܐܘܢ ܝܥܒܕ ܗܘܐ ܠܗ ܡܪܢ ܨܠܘܬܐ ܕܨܦܪܐ. ܐܢ ܩܪܝܬܘܢ ܓܘ ܐܘܢܓܠܝܘܢ ܕܡܪܩܘܣ، ܒܐܡܪܐ ܝܠܗ ܡܢ ܩܕܡ ܨܦܪܐ ܩܡ ܠܗ ܡܪܢ ܨܘܠܐ ܠܗ ܘܚܪܬܐ ܡܓܘܒܝ ܠܗ ܠܬܠܡܝ̈ܕܐ. ܡܪܢ ܟܠ ܡܢܕܝ ܕܥܒܝܕ ܠܗ ܠܐ ܝܗܘܐ ܩܐ ܓܢܗ ܒܥܒܕܐ، ܐܠܐ ܩܕ ܝܠܦܚ ܗܘܐ ܡܢܗ. ܡܢ ܗܕܟܐ ܐܢܢܩܝܬܐ ܝܠܗ ܕܥܒܕܚ ܨܠܘܬܐ ܕܨܦܪܐ، ܚܕ، ܕܩܡ ܡܪܥܫ ܠܢ ܕܝܠܗ ܩܡ ܝܗܒܠܢ ܚܕ ܝܘܡܐ ܐܚܪܢܐ ܕܚܝܚ ܘܥܒܕܚ ܪܙܝܘܬܐ ܘܬܘܒܚ ܒܝܗ ܘܦܠܚܚ ܩܐ ܚܩܪܐ ܕܫܡܗ. ܡܢܕܝ ܬܪܝ، ܕܦܝܫܚ ܢܛܝܪ̈ܐ ܡܢ ܓܘܪܒܐ ܣܛܢܝܐ ܘܦܘܠܚܢ̈ܐ ܣܛܢܝ̈ܐ ܗܘ ܝܘܡܐ ܟܠܗ، ܥܒܕܚ ܪܙܝܘܬܐ ܕܡܪܝܐ. ܡܢܕܝ ܬܠܬܐ، ܕܡܟܡܠܚ ܘܩܪܒܢܚ ܒܘܫ ܪܒܐ ܡܢ ܡܪܢ ܘܚܘܒܢ ܡܢ ܩܕܡ ܫܪܚ ܟܠ ܡܢܕܝ، ܟܠ ܦܨܠܐ ܕܦܘܠܚܢܐ ܓܘ ܥܠܡܐ، ܫܪܚ ܩܕܡܝܬܐ ܪܫܝܬܢ ܘܬܚܡܢܝܬܢ ܘܥܝܢܢ ܘܠܒܢ، ܩܕܡܝܬܐ ܗܘܐ ܒܘܟܪܐ ܕܒܚܐ ܕܡܩܪܒܚ ܠܗ ܩܐ ܡܪܢ. ܬܫܒܘܚܝܬܢ ܘܬܚܡܢܝܬܢ ܘܪܥܝܢܢ. ܡܢ ܗܕܟܐ ܐܚܢܢ ܠܐܟܐ ܓܘ ܕܝܪܐ ܕܡܪܝ ܓܒܪܝܠ ܘܡܪܝ ܡܝܟܐܝܠ ܥܡ ܟܠ ܐܚܘܢܘ̈ܬܝ ܟܐ ܡܫܡܫܚ ܠܗ ܨܠܘܬܐ ܕܨܦܪܐ ܣܥܬ 5:30 ܩܕܡܬܐ ܐܝܟ ܕܥܒܕܝ ܗܘܘ ܠܗ، ܘܨܠܘܬܐ ܕܡܘܬܒܐ ܕܠܠܝܐ ܟܐ ܦܝܫܐ ܥܒܝܕܬܐ ܣܥܬ 4:30 ܩܕܡܬܐ. ܘܫܪܟܐ ܕܨܠܘܬܐ ܕܥܕܢܐ ܘܕܣܥܬ 3 ܘܕܣܥܬ 5، ܘܚܪܬܐ ܨܠܘܬܐ ܕܣܘܒܥܐ ܟܐ ܦܝܫܐ ܥܒܝܕܬܐ ܓܘ ܥܘܡܪܐ ܕܡܪܝ ܦܛܪܘܣ، ܨܠܘܬܐ ܗܘܐ ܥܡܘܟܘܢ. ܘܗܕܟܐ ܟܐ ܡܫܡܫܚ ܠܗܘܢ ܟܠ ܐܢܐ ܨܠܘܬܐ ܕܐܒܗ̈ܬܐ ܕܝܪ̈ܝܐ ܐܝܟ ܕܦܝܫ ܠܗ ܝܗܒܠܬܐ ܩܐܠܢ. ܡܢ ܗܕܟܐ ܚܒܪܐ ܕܨܠܘܬܐ ܕܨܦܪܐ، ܝܢ ܬܫܡܫܬܐ ܕܨܦܪܐ ܕܝܠܗ ܡܚܙܘܝܐ، ܝܥܢܝ ܚܠܡܬܟܪܘܬܐ ܕܩܕܡܬܐ. ܚܒܪܐ ܕܨܦܪܐ ܝܠܗ ܡܥܢܝܐ ܡܢ ܩܕܡ ܙܪܩܐ ܕܫܡܫܐ. ܡܢ ܩܕܡ ܦܠܛܐ ܫܡܫܐ ܐܚܢܢ ܩܝܡܚ، ܡܢ ܩܕܡ ܩܐܡ ܩܪܘܝܐ ܘܡܩܘܚ، ܡܢ ܩܕܡ ܚܝܘܢ̈ܐ ܘܛܝܪ̈ܐ ܙܡܪܝ، ܐܚܢܢ ܟܡܐ ܒܘܫ ܪܒܐ ܐܚܢܢ ܒܪܢܫܐ ܕܝܘܚ ܨܠܡܐ ܘܕܡܝܬܐ ܕܡܪܢ ܕܩܝܡܚ ܡܟܡܠܚ ܠܗ ܐܗܐ ܦܘܠܚܢܐ ܕܚܘܒܐ ܝܩܪܚ ܠܗ. ܠܐ ܝܠܗ ܘܓܒܘܬܐ، ܐܠܐ ܡܢ ܚܘܒܢ، ܣܒܒ ܗܘ ܕܒܥܝܚ ܠܗ ܕܗܡܫܐ ܒܥܝܚ ܗܘܚ ܩܘܪܒܐ، ܒܥܝܚ ܗܡܫܐ ܗܡܙܡܚ ܡܢܗ. So ܘܠܝܬܢ ܝܠܗ ܕܦܝܫܐ ܡܘܟܡܠܬܐ ܐܝܟ ܡܪܢ ܥܒܝܕܐ ܠܗ. ܓܪܓ ܐܘܦ ܐܚܢܢ ܓܘܓܚ ܠܦܨܠܝܬܐ. ܐܝܟ ܕܐܡܝܪܗ ܡܪܢ، ܨܦܝܝ ܝܠܗ ܕܪܓܐ ܗܘܚ ܐܝܟ ܡܪܗ ܘܬܠܡܝܕܐ ܐܝܟ ܪܒܝܗ. So ܓܪܓ ܕܡܚ ܐܠܗ ܒܟܠ ܡܢܕܝ ܕܡܪܢ ܩܡ ܚܝܐ ܠܗ. ܠܐ ܐܚܟܝ ܩܪܚ ܠܗ ܟܬܒܐ ܩܕܝܫܐ، ܐܠܐ ܚܝܚ ܚܝܘܬܢ ܐܝܟ ܡܪܢ ܕܚܝܐ ܠܗ، ܒܐܘܪܚܐ ܕܨܠܘܬܐ، ܒܐܘܪܚܐ ܕܣܓܒܪܬܐ، ܒܐܘܪܚܐ ܕܦܪܣܬܐ ܕܗܡܙܡܢ ܕܐܠܗܐ، ܘܟܠ ܦܘܠܚܢ̈ܐ ܛܒ̈ܐ ܕܡܝܬܚ ܚܩܪܐ ܩܐ ܡܪܢ ܩܕ ܟܠ ܗܕܡ̈ܢ ܘܪ̈ܫܝܬܢ ܘܦܘܠܚܢ̈ܐ ܕܦܓܪܢ ܦܠܚܝ ܩܐ ܚܩܪܐ ܕܫܡܗ. ܨܠܘܬܐ ܕܨܦܪܐ ܦܝܫܠܗ ܡܘܬܝܬܐ ܠܐ ܝܠܗ ܐܚܟܝ ܒܐܒܗ̈ܬܐ ܕܥܕܬܐ ܕܡܕܢܚܐ، ܐܡܪܚ ܓܘ New Testament ܝܢ ܓܘ ܚܕܬܐ، ܐܠܐ ܐܗܐ ܨܠܘܬܐ ܪܒܐ ܥܬܝܩܬܐ ܝܠܗ ܡܢ ܩܕܡ ܗܕܟ. ܡܪܢ ܐܬܐ ܠܗ ܘܐܡܝܪܗ، ܐܬܐ ܠܝ ܕܡܟܡܠܢ. ܐܬܐ ܠܝ ܕܡܟܡܠ ܗܘ ܡܢܕܝ ܕܝܗܘܐ ܓܘ ܥܬܝܩܬܐ، ܡܘܟܡܠ ܠܗ ܟܠܗ ܢܡܘܣܐ، ܡܘܟܡܠ ܠܗ ܟܠܗ ܐܘܪܚܐ ܕܨܠܘܬܐ ܡܪܢ ܚܝܐ ܗܘܐ ܠܗ. ܐܝܓܗ ܕܡܪܢ ܐܡܪܐ ܝܠܗ ܐܬܐ ܠܝ ܕܡܟܡܠܢ، ܟܡܐ ܒܘܫ ܪܒܐ ܓܘܫܡܐ ܕܡܪܢ ܗܘ ܕܝܠܗ ܥܕܬܐ، ܦܓܪܐ ܕܡܪܢ، ܕܡܟܡܘܠܐ ܝܠܗ ܐܘܦ ܐܘܢ ܡܢ ܕܡܪܢ ܐܢܐ ܨܠܘܬ̈ܐ. So ܘܠܝܬܢ ܝܠܗ ܡܢܕܪܫ ܕܡܟܡܠܚ ܠܗܘܢ ܐܢܐ ܨܠܘܬ̈ܐ ܕܨܦܪܐ ܐܝܟ ܕܡܪܢ ܡܘܟܡܠܐ. ܒܐܬܝܐ ܝܠܗ ܡܢ ܥܬܝܩܬܐ ܨܠܘܬܐ ܕܨܦܪܐ ܘܪܡܫܐ، ܐܝܢܐ ܪܒܐ ܛܟܣܐ ܪܒܐ ܥܬܝܩܐ ܝܠܗ، ܒܫܩܠܐ ܝܘܚ ܡܢ ܥܬܝܩܬܐ ܐܚܢܢ، ܘܦܝܫܐ ܝܠܗ ܣܘܦܝܬܐ ܝܠܗ ܡܢ ܬܠܡܝܕ̈ܐ ܕܡܪܢ، ܬܠܡܝܕ̈ܐ ܚܝܘ ܝܢܐ ܐܝܟ ܕܝܘܚ ܒܚܙܝܐ، ܘܡܪܢ ܚܝܘ ܝܠܗ، ܘܚܪܬܐ ܐܒܗ̈ܬܐ ܕܥܕܬܐ، ܘܗܠ ܐܕܝܘܡ ܝܘܡܐ ܐܚܢܢ ܡܟܡܘܠܐ ܝܘܚ ܕܐܚܢܢ ܟܠܢ ܣܢܝܩܐ ܝܘܚ ܕܨܠܚ، ܐܝܟ ܕܐܡܝܪܗ ܡܪܢ، ܨܠܝܡܘܢ ܣܒܒ ܠܐ ܝܕܥܝܬܘܢ ܐܝܡܢ ܝܠܗ ܥܕܢܐ ܘܣܥܬ ܕܟܠ ܚܕ ܒܪܢܫܐ ܕܟܠܐ ܩܡ ܟܘܪܣܝܐ ܕܡܪܢ. ܡܢ ܗܕܟܐ ܟܐ ܫܪܝܐ ܨܠܘܬܐ ܬܫܡܫܬܐ ܕܨܦܪܐ ܒܨܠܘܬܐ ܕܩܫܐ. ܗܠܒܬ ܟܐ ܫܪܝ ܠܗ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܚܪܬܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܐܘܢ ܕܒܫܡܝܐ ܒܩܠܐ. ܗܠܒܬ ܠܐ ܐܝܟ ܩܠܐ ܕܚܕܒܫܒܢܐ، ܩܠܐ ܥܝܕܝܐ ܟܐ ܩܪܚ ܠܗ. ܠܝܬܠܢ ܩܠܐ ܫܡܗ ܩܠܐ ܫܚܝܡܐ، ܐܝܬܠܢ ܩܠܐ ܫܚܝܡܐ ܕܙܡܪܐ، ܝܥܢܝ ܙܡܪܐ ܝܠܗ ܒܣ ܦܫܝܛܐ ܝܠܗ ܘܐܝܬ ܙܡܪܐ ܕܡܒܣܡܬܐ، ܡܐܟ ܡܕܪܫܐ ܕܝܡܪܚ ܠܗ، ܡܐܟ ܩܠܐ ܕܥܘܕܪܢܐ، ܐܢܐ ܝܡܪܚ ܠܗ ܩܠܐ ܕܙܡܪܐ، ܒܣ ܐܢܐ ܝܢܐ ܩܠܐ ܦܫܝܛܐ، ܝܥܢܝ ܫܚܝܡܐ ܕܩܪܚ ܠܗ. So ܟܐ ܫܪܝܐ ܡܙܡܘܪܐ ܕܨܦܪܐ، ܟܐ ܫܪܐ ܒܫܒܚ ܠܡܪܝܐ ܟܠ ܐܪܥܐ، ܝܗܒ ܢܘܪܐ، ܝܗܒ ܢܘܪܐ ܡܪܝܐ ܠܚܫܘܟܐ ܡܣܩܝܢܐ. ܐܗܐ ܗܕܟܐ ܟܐ ܙܡܪܚ ܠܗ ܐܚܢܢ. ܩܠܐ ܦܫܝܛܐ، ܫܒܚ ܠܡܪܝܐ ܟܠ ܐܪܥܐ، ܝܗܒ ܢܘܪܐ ܡܪܝܐ ܠܚܫܘܟܐ ܡܣܩܝܢܢ. ܫܒܚ ܠܡܪܝܐ ܟܠ ܐܪܥܐ، ܗܘ ܓܘܕܐ ܐܚܪܢܐ ܒܓܘ، ܦܠܘܚ ܠܡܪܝܐ ܒܚܕܘܬܐ. ܩܡܘ ܐܚܢܢ ܒܥܝܚ ܠܗ، ܠܐ ܒܥܝܚ ܚܕ ܕܢܐ ܡܩܝܦ ܠܗ، ܝܥܢܝ ܐܢ ܗܘܐ ܚܡܫܐ ܟܠܝܐ ܝܢ 10 ܓܢܬ̈ܐ، ܩܡܘ ܬܪܝ ܓܢܬ̈ܐ ܐܚܟܝ ܗܘܐ ܒܙܡܪܐ؟ ܩܡܘ ܠܐ ܟܠܗ ܫܪܟܝ ܬܫܒܘܚܬܐ ܩܐ ܡܪܝܐ ܘܡܣܩܝ ܫܘܒܚܐ ܘܬܫܒܘܚܬܐ ܒܚܕ ܩܠܐ، ܒܚܕ ܓܘܫܡܐ؟ ܣܒܒ ܐܝܓܗ ܕܝܘܚ ܒܓܡܥܝܐ ܓܘ ܥܕܬܐ ܗܘܝܐ ܚܕ ܓܘܫܡܐ. So ܒܙܡܪܚ ܠܗ ܟܠܗ ܡܘܕܠܐ، ܒܐܡܪܚ ܟܠܗ ܡܘܕܠܐ ܐܝܟ ܕܐܡܝܪܝ، ܫܒܚ ܠܡܪܝܐ ܟܠ ܐܪܥܐ، ܝܗܒ ܢܘܪܐ ܡܪܝܐ ܠܚܫܘܟܐ ܡܣܩܝܢܢ. ܫܒܚ ܠܡܪܝܐ ܟܠ ܐܪܥܐ، ܦܠܘܚ ܠܡܪܝܐ ܒܚܕܘܬܐ، ܥܘܠ ܩܕܡܗ ܒܬܫܒܘܚܬܐ. ܕܥܬ ܗܘܝ ܡܪܝܐ ܐܠܗܐ. ܐܗܐ ܩܠܐ ܦܫܝܛܐ، ܠܐ ܓܘܓܚ ܒܝܗ ܢܝܚܐ، ܐܠܐ ܒܓܘܓܚ ܒܝܗ ܚܕܟܐ ܒܘܫ ܡܠܝܙܚ ܒܝܗ، ܩܕ ܣܒܒ ܝܠܗ ܥܝܕܝܐ. ܩܡܘ ܐܫܬܐ ܝܘܡܢ̈ܐ ܒܫܒܬܐ ܚܙܝܬܘܢ ܙܝܚܚ ܟܠ ܡܢܕܝ ܥܝܕܝܐ، ܝܥܢܝ ܦܫܝܛܐ ܙܝܚܚ ܠܗ. ܝܘܡܐ ܕܫܒܥܐ ܝܠܗ ܝܘܡܐ ܕܚܕܘܬܐ، ܐܝܟ ܐܒܗ̈ܬܐ ܫܒܘܥܐ ܕܚܫܐ، ܝܢ ܐܫܬܐ ܝܘܡܢ̈ܐ ܩܒܠܚ ܠܗܘܢ ܕܚܫܐ. ܚܪܬܐ ܝܘܡܐ ܕܫܒܥܐ ܝܠܗ ܙܪܩܐ ܕܒܗܪܐ ܓܘ ܚܝܘܬܢ، ܝܠܗ ܡܪܢ ܕܙܪܩ ܠܗ. ܐܚܟܝ ܐܫܬܐ ܝܘܡܢ̈ܐ ܥܒܕ ܠܗ ܡܪܝܐ ܠܥܠܡܐ ܘܝܘܡܐ ܕܫܒܥܐ ܡܘܢܝܚ ܠܗ، ܘܝܘܡܐ ܕܫܒܥܐ ܝܗܘܐ ܩܝܡܬܐ ܕܡܪܢ. So ܝܠܗ ܚܕܘܬܐ ܩܐ ܡܢ ܗܕܟܐ ܐܢܝ ܙܝܚܚ ܠܗܘܢ، ܘܙܝܚܚ ܠܗܘܢ ܒܡܠܝܙܬܐ. ܩܡܘ؟ ܣܒܒ ܡܠܝܙܚ ܕܦܠܛܚ ܡܢ ܕܐܗܐ ܥܠܡܐ ܕܗܘܚ ܥܡ ܡܪܢ. So ܚܙܐ ܠܢ ܡܙܡܘܪܐ ܩܕܡܝܐ ܕܐܟܝ ܦܝܫܠܗ ܙܡܝܪܐ. ܗܕܟ ܐܘܦ ܗܘ ܬܪܝ، ܝܬܘ ܒܣܬܪܐ ܕܡܪܝܡܐ ܫܒܝܚܬܘܟ ܠܢ ܡܫܝܚܐ ܦܪܘܩܢ. ܝܬܘ ܒܣܬܪܐ ܕܡܪܝܡܐ ܘܒܛܠܠܐ ܕܐܠܗܐ ܡܫܬܒܚ. ܐܡܪ ܠܡܪܝܐ ܬܘܟܠܢ، ܒܝܬ ܓܘܙ ܐܠܗܐ ܕܕܚܠܢ ܠܗ. ܘܡܦܨܚ ܡܢ ܦܚܐ ܕܬܘܩܠܬܐ ܘܡܢ ܡܡܠܠܐ ܕܣܪܝܩܘܬܐ. ܘܗܕܟܐ ܗܠ ܦܪܩܬܐ ܕܝܗ. ܚܪܬܐ ܐܝܬ ܨܠܘܬܐ ܕܩܫܐ، ܢܨܠܝ ܫܠܡܐ ܥܡܢ. ܒܐܬܝܐ ܝܠܗ ܒܬܪܗ ܗܘ ܡܙܡܘܪܐ ܐܚܪܢܐ، ܒܪܟ ܢܦܫܝ ܠܡܪܝܐ. ܐܘܦ ܗܘ ܗܪ ܕܗܝ ܐܘܪܚܐ، ܒܪܟ ܢܦܫܝ ܠܡܪܝܐ، ܠܚܝܐ ܫܘܒܚܐ ܠܐܠܗܐ، ܒܪܟ ܢܦܫܝ ܠܡܪܝܐ. ܡܪܝܐ ܐܠܗܐ ܐܝܪܐ ܕܛܒ ܘܙܝܘܐ ܘܗܕܪܐ ܠܒܫ، ܘܕܟܣܘ ܢܘܪܟ ܐܝܟ ܡܪܛܘܬܐ. ܡܬܚ ܫܡܝܐ ܐܝܟ ܝܪܬܐ، ܥܒܕ ܡܝܐ ܡܕܝܪܐ، ܘܣܡ ܥܠ ܥܢܢ̈ܐ ܕܡܪܟܒܬܐ. ܘܗܠ ܦܪܩܬܐ ܕܝܗ ܡܛܝܐ ܝܠܗ ܠܐܟܐ ܗܠ ܢܙܒܥܘܢ ܐܝܠܢܐ ܕܡܪܝܐ، ܠܚܝܐ ܫܘܒܚܐ ܠܐܠܗܐ. ܫܒܚ ܥܒܕܘ̈ܗܝ ܕܡܪܝܐ، ܫܒܚ ܠܫܡܐ ܕܡܪܝܐ، ܢܗܘܐ ܫܡܐ ܕܡܪܝܐ ܡܒܪܟ. ܡܢ ܥܠܡ ܘܐܕܡܐ ܠܥܠܡ، ܡܢ ܡܕܢܚܐ ܘܫܡܫܐ ܘܐܕܡܐ ܠܡܥܪܒܐ. ܟܠ ܐܗܐ ܡܙܡܘܪܐ ܦܐܫ ܥܒܝܕܐ ܗܠ ܐܝܓܗ ܕܡܛܝܚ ܠܡܙܡܘܪܐ ܕܟܐ ܚܙܝܬܘܢ ܝܬܐ ܒܥܕܢܐ ܕܕܘܟܪܢܐ ܓܘ ܣܦܪܐ ܕܚܕܒܫܒܢ ܕܝܠܗ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܬܫܒܘܚܬܐ ܒܥܕܬܐ ܕܙܕܝܩ̈ܐ، ܢܟܕܐ ܝܣܪܝܠ ܒܥܒܕܐ. ܐܗܐ ܡܙܡܘܪܐ، ܝܘܡܢ̈ܐ ܕܚܕܒܫܒܢ̈ܐ، ܐܢ ܐܝܬ ܗܘܐ ܐܡܪܐ ܐܝܟ ܕܝܠܗ ܡܢܗܘܪܐ ܐܒܗ̈ܬܐ ܓܒܪܝܠ ܩܛܪܝܐ ܘܒܪ ܠܝܦܐ، ܐܡܪܐ ܝܢܐ ܐܗܐ ܡܙܡܘܪܐ، ܝܢ ܡܪܝ ܥܒܕܝܫܘܥ ܒܪ ܒܗܪܙ ܕܝܗܘܐ ܪܒܢ، ܕܝܠܗ ܥܠ ܢܘܗܪܐ ܬܫܡܫܝܬ̈ܐ، ܐܡܪܐ ܝܠܗ ܐܗܐ ܡܙܡܘܪܐ ܠܐ ܦܐܫ ܗܘܐ ܐܡܝܪܐ ܐܢ ܐܝܬ ܡܠܟ̈ܐ ܗܕܝܪ̈ܐ ܓܘ ܥܕܬܐ، ܣܒܒ ܡܕܟܘܪܐ ܝܠܗ، ܐܡܪܐ ܝܠܗ، ܐܡܪܐ ܡܝܨܪ ܡܠܟܝܗܘܢ ܒܣܛܡܐ ܘܝܩܝܪܝܗܘܢ ܒܫܫܠܬܐ ܕܦܪܙܠܐ، ܐܡܪܐ ܩܐ ܐܝܩܪܐ ܕܐܢ ܡܠܟ̈ܐ ܠܐ ܐܡܪܝ ܗܘܐ ܠܗ ܐܗܐ ܡܙܡܘܪܐ. ܘܐܗܐ ܡܙܡܘܪܐ ܩܪܐ ܝܠܗ ܡܙܡܘܪܐ ܕܒܪ ܐܒܕܢܐ، ܝܥܢܝ Antichrist. ܦܐܫ ܐܡܝܪܐ. So، ܐܝܬ ܦܐܫ ܗܘܐ ܡܘܦܠܚܐ ܐܚܟܝ ܩܐ ܕܘܟܪܢܢ̈ܐ، ܐܝܓܗ ܕܗܘܐ ܕܘܟܪܢܐ ܦܐܫ، ܒܣ ܝܘܡܢ̈ܐ ܥܝܕܝ̈ܐ ܦܐܫ ܙܡܝܪܐ. ܚܪܬܐ ܟܐ ܦܪܩ ܘܟܐ ܚܬܡ، ܟܠ ܐܢܐ ܡܙܡܘܪ̈ܐ ܚܬܡܝ ܒܡܙܡܘܪܐ ܕ150، ܕܝܠܗ ܗܘ ܡܙܡܘܪܐ ܪܒܐ ܒܣܝܡܐ ܕܓܪܓ ܟܠܢ ܝܠܦܚ ܠܗ ܘܗܘܚ ܡܫܒܘܚܐ ܒܝܗ، ܠܐ ܐܚܟܝ ܒܥܕܢܐ ܕܨܠܘܬܐ، ܐܘܦ ܓܘ ܝܘܡܢ̈ܐ ܥܝܕܝ̈ܐ ܒܚܫܚ ܟܠ ܕܘܟܬܐ ܕܝܘܚ ܒܚܫܚ ܩܡ ܫܪܚ ܫܘܠܐ ܓܘ ܛܢܒܠ، ܫܒܚ ܠܡܪܝܐ ܒܩܘܕܫܗ، ܫܒܚܘܗ ܒܪܩܥܐ ܕܥܘܫܢܗ، ܫܒܚܘܗ ܒܚܝܠܬܢܘܬܗ، ܫܒܚܘܗ ܒܣܘܓܐ ܕܪܒܘܬܗ، ܫܒܚܘܗ ܒܩܠܐ ܕܩܪܢܐ. ܗܕܟܐ ܦܐܫ ܥܒܝܕܐ ܗܠ ܚܬܡܬܐ. ܘܐܢ ܡܨܝܬܘܢ ܙܐ ܡܘܪܝܬܘܢ ܓܘܗ ܡܙܝܕܝܬܘܢ ܓܝܘܪܐ، ܐܝܓܗ ܕܩܐ ܓܢܘܟ ܝܬܝܒܐ ܒܙܡܪܐ ܡܨܬ ܐܡܪܬ ܫܒܚ ܠܡܪܝܐ ܒܩܘܕܫܗ، ܫܘܒܚܐ ܠܟ ܐܠܗܐ. ܫܒܚܘܗ ܒܪܩܥܐ ܕܥܘܫܢܗ، ܫܘܒܚܐ ܠܟ ܐܠܗܐ. ܫܒܚܘܗ ܒܚܝܠܬܢܘܬܗ، ܫܘܒܚܐ ܠܟ ܐܠܗܐ. ܫܒܚܘܗ ܒܣܘܓܐ ܕܪܒܘܬܗ، ܫܘܒܚܐ ܠܟ ܐܠܗܐ. ܫܒܚܘܗ ܒܩܠܐ ܕܩܪܢܐ، ܫܘܒܚܐ ܠܟ ܐܠܗܐ. ܗܠ ܚܬܡܬܐ ܕܝܗ ܝܠܦܝܬܘܢ ܡܢ ܠܒܘܟܘܢ ܐܡܪܝܬܘܢ. ܐܗܐ ܡܙܡܘܪܐ ܐܚܪܝܐ ܕܝܠܗ ܒܐܬܝܐ ܡܙܡܘܪܐ ܕ150، ܘܒܚܬܡܐ ܝܠܗ: ܫܒܚ ܠܡܪܝܐ ܟܠܗ ܐܪܥܐ، ܝܗܒ ܢܘܪܐ ܡܪܝܐ، ܠܟ ܫܘܒܚܐ ܡܣܩܝܢܢ. ܠܐܟܐ ܟܐ ܕܪܐ ܟܗܢܐ ܒܣܡܐ، ܐܝܟ ܕܝܠܗ ܡܚܙܘܝܐ ܡܪܝ ܓܒܪܝܠ ܩܛܪܝܐ ܓܘ ܢܘܗܪܐ ܕܝܗ، ܐܡܪܐ ܟܐ ܕܪܐ ܒܣܡܐ، ܐܝܟ ܕܝܗܘܐ ܓܘ ܥܬܝܩܬܐ، ܗܡܫܐ ܨܠܘܬ ܨܦܪܐ ܘܪܡܫܐ ܐܝܬ ܠܗܘܢ ܒܣܡܐ. ܟܐ ܦܝܫܝ ܗܘܘ ܥܒܝܕܐ ܪܝܚܐ ܒܣܝܡܐ ܘܡܣܩܬܐ ܕܫܘܒܚܐ ܘܬܫܒܘܚܬܐ. ܓܘ ܥܬܝܩܬܐ ܝܗܘܕܝ̈ܐ ܡܩܪܒܝ ܗܘܘ ܒܣܡܐ، ܛܘܦܣܐ ܕܐܢ ܨܠܘܬܐ ܕܝܗ ܒܣܩܐ ܝܢܐ ܩܡ ܬܪܘܢܘܣ ܕܡܪܝܐ. ܗܕܟ ܐܘܦ ܐܢ ܩܪܝܬܘܢ ܟܬܒܐ ܕܓܠܝܢܐ ܙܐ ܡܚܙܘܝܐ ܝܠܗ ܗܘ ܛܘܦܣܐ ܕܨܠܘܬܐ ܟܠܗ ܩܕܝܫ̈ܐ ܟܠܝܠܐ ܡܠܐܟܐ ܐܡܪܐ ܩܡ ܡܪܝܐ ܘܡܢܗ ܦܪܡܐ ܘܒܣܩܐ ܡܢܗ ܟܠ ܨܠܘܬܐ ܕܐܢܝ ܩܕܝܫ̈ܐ. ܗܪ ܕܗܘ ܛܘܦܣܐ ܝܠܗ. ܐܚܟܝ ܦܪܡܐ ܗܠܒܬ ܐܝܬ ܠܗ ܐܚܪܢܐ ܡܥܢܝܐ، ܠܐ ܒܥܝܚ ܥܒܪܚ ܓܘܗ، ܒܣ ܐܗܐ ܝܗܘܐ ܚܕ ܡܢܕܝ ܦܫܝܛܐ. So ܒܕܪܐ ܠܐܟܐ ܟܗܢܐ ܦܪܡܐ، ܒܕܪܐ ܠܐܟܐ ܟܗܢܐ ܒܣܡܐ، ܘܒܬ ܐܡܪ ܨܠܘܬܐ، ܚܪܬܐ ܒܫܪܐ ܬܫܒܘܚܬܐ ܕܠܟܘ ܡܪܢ. ܠܟܘ ܡܪܐ ܕܟܠܗ ܡܘܕܝܢܐ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܒܦܓܪܐ ܘܬܘܦܪܘܩܐ ܕܢܦܫܬܐ. ܨܠܘܬܐ ܕܪܡܫܐ ܓܝܘܪܐ ܕܠܟܘ ܡܪܢ ܝܡܪܚ. ܓܝܘܪܐ ܕܠܟܘ ܡܪܢ ܝܡܪܚ. ܚܕܝܬ ܟܕ ܐܡܪܢ ܘܐܘܠܝ ܠܒܝܬܐ ܕܡܪܝܐ ܐܙܠܢ، ܠܟܘ ܡܪܢ ܟܠܗ ܡܘܕܝܢܐ. So ܝܡܪܚ ܐܡܝܢ. ܒܣ ܨܦܪܐ ܓܝܘܪܐ ܕܝܗ ܪܒܐ different ܝܠܗ. ܝܐܡܪ ܡܪܝܐ ܒܨܦܪܐ ܬܫܡܥ ܩܠ، ܡܪܝܐ ܒܨܦܪܐ ܫܡܥܬ ܩܠܝ، ܘܗܘ ܨܦܪܐ ܕܛܝܐ ܘܕܚܙܐ ܠܘܟ، ܘܗܘ ܨܦܪܐ ܡܗܘܕܪܝ ܓܢܝ ܕܚܙܢܘܟ. ܐܡܝܢ. ܐܗܐ ܓܪܓܐ ܪܒܐ ܒܣܝܡܐ ܝܠܗ ܘܗܡܫܐ ܬܚܪܚ ܠܗ، ܝܠܗ ܡܢ ܡܙܡܘܪ̈ܐ ܐܢܐ ܒܫܩܠܐ ܐܒܗ̈ܬܐ ܩܕ ܡܚܙܝ ܠܢ ܐܢܢܩܝܘܬܐ ܕܩܝܡܬܐ ܘܨܠܘܬܐ ܕܨܦܪܐ. ܚܪܬܐ ܒܬܪ ܕܐܡܪ ܡܫܡܫܢܐ ܐܘܐ ܓܝܘܪܐ، ܡܪܝܐ ܒܨܦܪܐ ܬܫܡܥ ܩܠ، ܘܗܘ ܨܦܪܐ ܕܛܝܐ ܘܕܚܙܐ ܠܘܟ، ܠܟܘ ܡܪܐ ܕܟܠܗ ܡܘܕܝܢܐ. ܘܠܕܐܗܐ ܓܘܓܝ ܫܘܒܚܐ ܘܠܥܠܡ. ܒܚܬܡܝ ܚܪܬܐ ܫܡܫܐ ܒܬ ܐܡܪ ܢܨܠܝ ܫܠܡܐ ܥܡܢ ܘܨܠܘܬܐ ܕܟܗܢܐ. ܨܠܘܬܐ ܕܟܗܢܐ ܕܝܠܗ ܒܬܪ ܗܕܟ ܦܝܫܐ ܐܡܝܪܬܐ، ܕܐ ܒܐܬܝܐ ܝܠܗ ܩܢܘܢܐ، ܝܥܢܝ ܡܙܡܘܪܐ ܕ51. ܐܗܐ ܡܙܡܘܪܐ ܕ51، ܛܘܒܐ ܕܝܠܦܚ ܗܘܐ ܠܗ ܡܢ ܠܒܢ ܘܡܦܠܚܚ ܠܗ ܓܘ ܝܘܡܢ̈ܢ ܥܝܕܝ̈ܐ، ܝܠܗ ܡܙܡܘܪܐ ܕܬܝܒܘܬܐ. ܩܐ ܟܠܢ ܣܢܝܩܐ ܘܚܙܝܬܘܢ ܐܗܐ ܡܙܡܘܪܐ ܕ51 ܝܬܐ ܒܨܠܘܬܐ ܕܨܦܪܐ ܘܨܠܘܬܐ ܕܣܘܒܥܬܐ ܡܢ ܩܕܡ ܕܡܟܐ ܓܘ ܐܝܟ ܛܟܣܐ ܕܥܕܬܐ ܕܡܕܢܚܐ. ܐܒܗ̈ܬܐ ܡܘܬܒܐ ܝܢܐ، ܝܥܢܝ ܐܝܓܗ ܕܩܝܡܬ ܕܐܡܪܬ ܠܗ، ܐܝܓܗ ܕܩܝܡܬ ܬܟܪܬ ܐܢܬ ܬܘܘܒܐ ܝܘܬ ܘܓܪܓ ܬܘܒܬ، ܘܩܕܡ ܕܕܡܟܬ ܙܐ ܓܪܓ ܐܢܬ ܬܟܪܬ ܕܒܠܟܐ ܕܡܟ ܠܘܟ ܘܠܐ ܩܝܡܬ، so ܓܪܓ ܗܘܬ ܡܬܘܒܐ. ܣܒܒ ܠܐ ܝܕܥܚ ܒܠܟܐ ܕܡܟܚ ܘܠܐ ܩܝܡܚ. ܡܢ ܗܕܟܐ ܥܒܕܚ ܨܠܘܬܐ ܕܣܘܒܥܐ، ܚܕ ܡܢ ܣܒܒ̈ܐ. ܗܠܒܬ ܗܘ ܕܒܥܐ ܝܕܥ ܒܘܫ ܪܒܐ ܒܬܪ ܨܠܘܬܐ ܕܣܘܒܥܐ ܕܡܟܐ، ܐܝܬܠܢ video ܡܘܬܒܚ ܬܡܐ ܥܠ ܨܠܘܬܐ ܕܕܡܟܐ ܘܡܢܗܘܪܚ ܡܢ ܐܠܗ. ܚܪܬܐ ܐܗܐ ܩܢܘܢܐ ܕ51، ܝܢ ܡܙܡܘܪܐ ܕ51 ܗܕܟܐ ܟܐ ܦܐܫ ܐܡܝܪܐ. ܟܐ ܒܪܟܚ ܐܚܢܢ ܟܠܢ ܠܐܟܐ ܘܐܡܪܚ: ܪܚܡ ܥܠܝ ܐܠܗܐ ܐܝܟ ܛܝܒܘܬܟ ܘܐܝܟ ܣܘܓܐ ܕܪ̈ܚܡܝܬܟ ܛܗܪ، ܪܚܡ ܥܠܝ ܡܪܝܐ ܓܝܘܪܐ ܕܝܗ. ܕܐܪ ܡܢܕܪܫ ܐܡܪܗ: ܪܚܡ ܥܠܝ ܐܠܗܐ ܐܝܟ ܛܝܒܘܬܟ ܘܐܝܟ ܣܘܓܐ ܕܪ̈ܚܡܝܬܟ ܛܗܪ. ܐܙ ܓܫܝܩܢ ܡܢ ܥܘܠ ܡܢ ܚܛܗ̈ܐ ܕܟܢ، ܡܛܠ ܣܟܠܘ̈ܬܝ ܐܕܥܢܘܟ، ܛܠܩ ܘܠܢ ܒܟܠ ܙܒܢ. ܠܐ ܐܩܒܠ ܚܘܕܝ ܚܛܝܬ ܘܒܝܫܬ ܩܕܡܝ ܥܒܕܬ، ܡܛܠ ܕܙܕܩ ܡܢܬܟ ܕܣܓܕ ܒܕܝܢܟ. ܘܗܠ ܦܪܩܬܐ ܕܝܗ، ܗܠ ܐܝܓܗ ܕܡܛܐ ܠܦܪܩܬܐ ܕܝܗ، ܗܘ ܓܘܕܐ ܕܡܢ ܬܡܐ ܚܬܡ ܠܗ ܒܬ ܐܡܪ ܪܚܡ ܥܠܝ ܡܪܝܐ. ܚܪܬܐ ܗܘ ܓܘܕܐ ܕܫܘܪܐ ܠܗ ܒܬ ܐܡܪ ܫܘܒܚܐ، ܗܘ ܓܘܕܐ ܐܚܪܢܐ ܒܬ ܐܡܪ ܥܠܡ، ܪܚܡ ܥܠܝ ܡܪܝܐ. ܚܪܬܐ ܡܢܕܪܫ ܒܬ ܐܡܪ ܪܚܡ ܥܠܝ ܐܠܗܐ ܐܝܟ ܛܝܒܘܬܟ ܘܐܝܟ ܣܘܓܐ ܕܪ̈ܚܡܝܬܟ ܛܗܪ. ܚܪܬܐ ܒܬ ܐܡܪܝ ܡܠܟܐ ܡܫܝܚܐ ܪܚܡ ܥܠܝܢ، ܡܠܟܐ ܡܫܝܚܐ ܫܘܒܚܐ ܠܫܡܟ. ܚܪܬܐ ܒܐܬܝܐ ܝܠܗ ܒܬܪ ܗܕܟ ܬܫܒܘܚܬܐ ܐܝ ܕܥܒܝܕܬܐ ܝܠܗ ܠܡܪܝ ܐܦܪܝܡ ܪܒܐ ܡܠܦܢܐ ܕܥܕܬܐ ܕܡܕܢܚܐ. ܗܕܟܐ ܟܐ ܦܝܫܐ ܙܡܪܬܐ: ܠܟ ܬܫܒܘܚܬܐ ܐܠܗܐ ܘܠܟ ܬܘܕܝܬܐ ܥܒܘܕܐ، ܡܒܪܟܝܢܢ ܠܟ ܓܒܘܠܢ ܡܪܐ ܚܢܢܐ، ܐܠܗܐ ܡܪܚܡܢܐ، ܒܪܘܝܐ ܘܡܪܚܡܢܐ، ܦܪܘܩܐ ܘܡܢܛܪܢܢ، ܥܕܘܪܐ ܘܡܣܝܥܢܢ، ܣܓܕܝܢܢ ܠܟ ܡܪܝܐ. ܐܝܓܗ ܕܝܠܗ ܒܐܡܪܐ ܣܓܕܝܢܢ ܠܟ ܡܪܝܐ، ܠܐ ܚܝܡܚ ܡܛܢܝ ܐܚܢܢ، ܝܥܢܝ ܣܓܕܚ. ܣܓܕܝܢܢ ܠܟ ܡܪܝܐ، ܡܛܠ ܕܢܓܝܪܐ ܪܘܚܐ ܘܣܓܝܐ ܛܝܒܘܬܟ، ܡܪܚܡܢܐ ܘܚܘܣ ܥܠܝܢ ܘܐܬܪܚܡ ܥܠܝܢ. ܐܬܒܥ ܠܢ ܣܘܓܐ ܕܪ̈ܚܡܝܟ ܬܘܟܠܢܢ، ܒܝܬ ܓܘܣܢ ܥܫܝܢܐ، ܡܪܝܐ ܐܠܗܢ ܐܢܗܪ ܐܦܝܟ ܘܢܬܦܪܩ. ܩܒܠ ܒܪ̈ܚܡܐ ܠܬܝܒ̈ܐ، ܩܒܠ ܨܠܘܬܢ ܘܬܫܡܫܬܢ، ܫܡܥ ܒܩܠܐ ܣܓܘܕܐ ܘܬܥܘܠ ܒܥܘܬܢ ܩܕܡܝܟ ܘܐܬܪܚܡ ܥܠܝܢ. ܫܒܩ ܚܘܒ̈ܐ ܠܡܝܘܬܐ ܒܚܢܢܐ، ܫܒܘܩ ܠܢ ܚܘܒ̈ܐ ܘܚܛܗ̈ܐ ܒܚܢܢܟ. ܚܣܐ ܚܛܗ̈ܐ ܕܒܢܝ̈ܢܫܐ ܒܛܝܒܘܬܐ، ܚܣܐ ܚܛܗ̈ܐ ܣܓܝܐ ܘܐܬܪܚܡ ܥܠܝܢ. ܣܒܪܐ ܛܒܐ ܕܒܢܝ̈ܢܫܐ، ܗܒ ܠܢ ܫܝܢܐ ܘܫܠܡܐ، ܢܘܕܐ ܠܬܠܝܬܝܘܬܟ ܡܪܐ ܕܟܠܢ ܠܥܠܡܝܢ ܘܐܡܝܢ. ܐܗܐ ܓܝܘܪܐ ܐܚܪܝܐ ܦܐܫ ܐܡܝܪܐ ܬܠܬܐ ܓܗ̈ܐ ܐܝܟ ܕܝܠܗ ܡܕܟܘܪܐ. ܣܒܪܐ ܛܒܐ ܕܒܢܝ̈ܢܫܐ، ܗܒ ܠܢ ܫܝܢܐ ܘܫܠܡܐ، ܢܘܕܐ ܠܬܠܝܬܝܘܬܟ ܡܪܐ ܕܟܠܢ ܠܥܠܡܝܢ ܘܐܡܝܢ. ܣܒܪܐ ܛܒܐ ܕܒܢܝ̈ܢܫܐ، ܗܒ ܠܢ ܫܝܢܐ ܘܫܠܡܐ، ܢܘܕܐ ܠܬܠܝܬܝܘܬܟ ܡܪܐ ܕܟܠܢ ܠܥܠܡܝܢ ܘܐܡܝܢ. ܒܬܪ ܗܕܟ ܐܚܘܢܘ̈ܬܝ، ܫܡܫܐ ܒܟܠܐ ܦܝ ܦܠܓܐ ܒܨܗܪ ܗܘܪܪܐ ܘܙܘܢܪܐ ܐܝܟ ܡܠܐܟܐ، ܘܒܬ ܐܡܪ: ܐܪܝܡ ܩܠܟܘܢ ܫܒܚ ܟܠܗ ܥܡܐ ܠܐܠܗܐ ܚܝܐ، ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܥܒܘܕ ܪܚܡ ܥܠܝܢ. ܫܘܒܚܐ ܘܥܠܡ. ܒܣ ܒܬܪ ܩܕܝܫܐ ܐܠܗܐ ܕܝܠܢ، ܐܝܓܗ ܕܐܝܬ ܣܗܕ̈ܐ ܕܐܡܪܚ ܩܕܝܫܐ ܐܠܗܐ، ܘܚܪܬܐ ܐܘܢ ܕܒܫܡܝܐ، ܘܚܪܬܐ ܣܗܕ̈ܐ، ܘܚܪܬܐ ܡܕܢܚܐ ܨܦܪܐ ܒܚܬܡܚ ܒܝܗ. ܐܡܪܚ ܠܗ ܚܕܐ ܓܗܐ ܐܚܪܬܐ: ܩܕܝܫܐ ܐܠܗܐ، ܘܚܪܬܐ ܐܘܢ ܕܒܫܡܝܐ، ܘܚܪܬܐ ܣܗܕ̈ܐ، ܘܚܪܬܐ ܕܐܡܪܝ ܡܕܢܚܐ ܨܦܪܐ ܒܚܬܡܝ ܒܝܗ. ܐܝܢܐ ܐܢ ܠܝܬ ܣܗܕ̈ܐ ܒܬ ܐܡܪܝ ܩܕܝܫܐ ܐܠܗܐ، ܘܚܪܬܐ ܡܕܢܚܐ ܨܦܪܐ، ܘܚܪܬܐ ܐܘܢ ܕܒܫܡܝܐ ܐܝܟ ܕܝܠܗ ܡܚܙܘܝܐ، ܘܚܪܬܐ ܒܚܬܡܝ ܒܡܗܝܡܢܝܢܐ. ܒܬܪ ܕܐܡܪܚ ܩܕܝܫܐ ܐܠܗܐ ܐܚܫܘ، ܘܒܬ ܐܡܪܚ ܒܬܪ ܗܕܟ ܡܕܢܚܐ ܨܦܪܐ. ܡܢ ܒܬܪ ܗܕܟ ܒܬ ܐܙܠܚ ܠܩܠܢ̈ܐ ܕܣܗܕ̈ܐ ܩܕ ܡܠܦܚ ܠܘܟܘܢ ܙܐ ܩܠܢ̈ܐ ܕܣܗܕ̈ܐ ܕܨܦܪܐ ܕܐܟܝ ܦܝܫܝ ܐܡܝܪ̈ܐ. ܡܕܢܚܝ ܠܨܦܪܐ ܗܕܟܐ ܟܐ ܦܝܫܐ ܙܡܪܬܐ، ܐܝܟ ܗܡܫܐ ܟܐ ܙܡܪܚ ܠܗ، ܕܐܡܪܚ ܚܕ ܬܪܝ ܒܬܘܢ̈ܐ ܡܢܗ. ܡܕܢܚܝ ܨܦܪܐ ܠܟܘ ܡܪܝܐ ܡܫܒܚܝܢܢ ܕܐܢܬ ܗܘ ܦܪܘܩܐ ܕܟܠ ܒܪ̈ܝܬܐ، ܗܒ ܠܢ ܒܚܢܢܟ ܐܝܡܡܐ ܕܡܠܝ ܫܝܢܐ ܘܥܒܕ ܠܢ ܫܘܒܩܢܐ ܕܚܛܗ̈ܐ. ܘܓܘܕܐ ܐܚܪܢܐ ܒܓܘܘܒ. ܣܒܪܐ ܕܠܐ ܬܦܣܘܩ ܬܪܥܐ ܒܐܦܝܗܝ ܠܐ ܬܐܚܘܕ ܘܒܛܝܠܘܬܟ ܡܢܢ ܠܐ ܬܟܠܐ ܐܝܟ ܡܐ ܕܫܘܝܢܢ. ܐܠܗܐ ܠܐ ܬܦܪܥܢ ܕܐܢܬ ܗܘ ܒܠܚܘܕܝܐ ܕܡܚܝܠܘܬܢ. ܐܚܘܢܘ̈ܬܝ، ܠܐܟܐ ܚܙܝܬܘܢ ܡܕܢܚܝ ܨܦܪܐ ܟܠܗ ܓܘܓܐ ܗܕܟܐ. ܪܒܐ ܚܒܛܝ ܠܗ ܐܝܐ ܥܩܒܬܐ ܕܝܗ ܒܩܠܐ ܕܡܕܢܚܝ ܨܦܪܐ. ܥܩܒܬܐ ܕܝܗ ܐܝܬ ܠܗ ܩܠܐ ܕܓܢܗ. ܒܝܬܐ ܩܕܡܝܐ ܪܒܐ ܦܪܝܫܐ ܝܠܗ، ܐܝܟ ܩܢܘܢܐ ܝܠܗ. ܗܕܟܐ ܟܐ ܦܐܫ ܐܡܝܪܐ. ܥܩܒܬܐ ܝܥܢܝ تعقيب. ܒܐܡܪܐ ܝܠܗ ܗܕܟܐ ܐܡܪܚ ܠܗ ܐܚܢܢ. ܘܡܚܝ ܣܓܕܚ ܡܢܗ، ܣܒܒ ܐܝܢ ܗܕܟܐ ܝܠܗ ܡܚܙܘܝܐ. ܒܐܡܪܐ ܒܥܕܢ ܨܦܪܐ ܩܝܡܝܢܢ ܟܠܗ ܠܐܒܐ ܣܓܕܝܢܢ، ܘܠܒܪܐ ܡܣܩܝܢܢ ܬܫܒܘܚܬܐ ܘܠܪܘܚ ܩܘܕܫܐ ܡܘܕܝܢܢ. ܐܝ ܫܪܝܬܐ، ܚܪܬܐ ܫܚܠܦ ܩܠܐ. ܛܝܒܘܬܐ ܕܐܒܐ ܘܚܢܢܐ ܕܒܪܐ ܘܪܘܚܐ ܦܬܪܘܚܐ، ܪܙܐ ܬܠܝܬܝܐ ܢܗܘܐ ܒܥܘܕܪܢܢ ܟܠܗܘܢ ܝܘܡܬ̈ܢ. ܥܠܝܟܘ ܥܕܘܪܢ ܐܣܝܐ ܫܪܝܪܐ ܐܝܬܠܢ ܬܘܟܠܢܐ، ܣܡܣܡܐ ܕܪ̈ܚܡܝܟ ܘܐܣܩ ܠܐܬܘܪܢ ܕܠܐ ܢܘܒܕ ܠܓܡܪ. ܒܠܥܕ ܥܘܕܪܢܝܟ ܣܓܝ ܡܚܝܠܝܢܢ ܡܛܪ ܦܘܩܕܢܝܟ. ܡܫܝܚܐ ܕܡܣܝܥܐ ܠܓܡܪ̈ܝ ܨܒܝܢܟ ܢܛܪ ܣܓܘܕܝ. ܢܒܥܐ ܒܬܚܢܚܬܐ ܢܬܟܫܐ ܒܪ̈ܚܡܐ ܘܢܫܐܠ ܫܘܒܩܢܐ ܡܢ ܗܘ ܚܢܢܐ ܕܦܬܝܚܘ ܬܪܥܐ ܕܚܠܬܝ ܒܢܘ̈ܬܐ. ܝܘܡܐ ܡܢ ܝܘܡܐ ܡܣܬܘܕܝܢܐ ܠܟ ܕܠܐ ܡܚܪܬܐ ܐܘܢܐ. ܥܒܪ ܝܘܡܐ ܘܐܙܠ ܚܘܒܐ ܩܝܡܐ ܡܫܝܚܐ ܚܘܣ ܥܠܝܢ. ܗܕܝܐ ܕܝܠܘܟܘܢ ܥܩܒܬܐ ܕܝܗ ܩܠܗ different ܝܠܗ ܡܢ ܩܠܐ ܕܡܕܢܚܝ ܨܦܪܐ. ܘܐܗܐ ܓܪܓܐ ܕܝܢܐ ܡܘܬܒܐ ܟܪܝܐ ܝܠܗ ܩܕ ܦܪܫ ܠܗ ܩܠܐ ܕܡܕܢܚܝ ܨܦܪܐ ܡܢ ܥܩܒܬܐ ܕܝܗ. ܐܝܟ ܕܐܡܪܝ ܐܗܐ ܓܪܓܐ ܩܕܡܝܐ ܒܗܕܟܐ ܦܐܫ ܐܡܝܪܐ. ܒܥܕܢ ܨܦܪܐ ܩܝܡܝܢܢ ܟܠܗ ܠܐܒܐ ܣܓܕܝܢܢ، ܘܠܒܪܐ ܡܣܩܝܢܢ ܬܫܒܘܚܬܐ ܘܠܪܘܚ ܩܘܕܫܐ ܡܘܕܝܢܢ. ܛܝܒܘܬܐ ܕܐܒܐ ܘܚܢܢܐ ܕܒܪܐ ܘܪܘܚܐ ܦܬܪܘܚܐ. ܘܫܪܟܐ ܕܝܗ ܘܗܠ ܚܪܬܐ. ܥܘܢܝܬܐ ܕܣܗܕ̈ܐ ܬܪܘܫܒܐ ܐܝܬܠܗ ܬܪܝ ܩܢܢ̈ܐ. ܚܕ ܩܠܐ ܩܕܡܝܐ ܗܘ ܕܟܠܢ ܝܕܥܚ ܠܗ. ܡܪܝܐ ܒܨܦܪܐ ܬܫܡܥ ܩܠ، ܒܥܕܢ ܨܦܪܐ ܡܬܦܬܚܢ ܬܪܥܐ ܪܘܡܐ ܠܨܠܘܬܐ، ܩܒܠ ܡܪܢ ܒܥܘܬܢ. ܦܢܐ ܒܪ̈ܚܡܝܟ ܫܐܠܬܢ ܘܥܒܕ ܣܒܪܐ ܘܦܘܪܩܢܐ ܢܦܫܬܐ ܕܡܣܟܢ ܠܟ. ܩܠܐ ܬܪܝܢܐ: ܘܒܨܦܪܐ ܕܛܝܒ ܕܚܙܐ ܠܟ ܨܦܪܐ ܕܡܪܢ ܡܛܝ ܠܗ ܡܢ ܫܠܕܢ̈ܟ ܦܪܘܩܢ، ܘܠܐܚܪ̈ܢܐ ܝܗܒ ܐܓܪܐ، ܘܛܘܒܐ ܠܐܝܢܐ ܕܬܟܫܪ ܘܦܠܚ ܒܟܪܡܐ ܕܡܫܝܚܐ، ܘܢܣܒ ܐܓܪܐ ܡܠܝܐܝܬ. ܒܥܕܢ ܨܦܪܐ ܡܬܦܬܚܢ ܬܪܥܐ ܪܘܡܐ ܠܨܠܘܬܐ، ܩܒܠ ܡܪܢ ܒܥܘܬܢ، ܘܦܢܐ ܒܪ̈ܚܡܝܟ ܫܐܠܬܢ ܘܥܒܕ ܣܒܪܐ ܘܦܘܪܩܢܐ ܢܦܫܬܐ ܕܡܣܟܢ ܠܟ. So ܐܝܟ ܕܐܡܪܢ ܐܝܬܠܗ ܬܪܝ ܩܠܢ̈ܐ، ܗܘ ܩܠܐ ܩܕܡܝܐ ܗܘ ܝܠܗ ܗܘ original ܕܝܗ. ܨܦܪܐ ܕܬܠܬܒܫܒܐ ܗܕܟܐ ܟܐ ܦܐܫ ܙܡܝܪܐ: ܫܒܚ ܙܕܝܩ ܠܡܪܝܐ، ܣܗܕ̈ܐ ܗܘܝܬܘܢ ܬܓܪ̈ܐ، ܗܣܝܡܬܟܘܢ ܒܫܡܝܐ، ܙܒܢܬܘܢ ܠܡܪܓܢܝܬܐ، ܒܬ ܡܕܪܕܐ ܘܣܒܪܝܟܘܢ. ܘܠܬܪܝܨܝܐ ܬܫܒܘܚܬܐ، ܣܗܕ̈ܐ ܐܬܥܠܝ ܘܡܛܘ ܠܐܘܪܫܠܡ ܗܝ ܕܒܫܡܝܐ، ܙܒܢܘ ܒܬ ܡܣܒܪܝܗܘܢ ܠܐܬܪܐ ܕܠܗܘ ܡܣܟܢ ܗܘܘ. ܐܗܐ ܝܗܘܐ ܩܠܐ ܕܨܦܪܐ ܕܣܗܕ̈ܐ ܕܝܘܡܐ ܕܬܠܬܒܫܒܐ. ܨܦܪܐ ܕܣܗܕ̈ܐ ܕܐܪܒܥܒܫܒܐ. ܩܠܐ ܕܡܕܢܚܐ ܨܦܪܐ، ܩܠܐ ܪܒܐ ܝܕܝܥܐ ܝܠܗ، ܟܠܢ ܝܕܥܚ ܠܗ. ܢܘܕܘ ܠܟ ܡܪܝܐ ܥܒܕܟ ܣܗܕ̈ܐ ܩܕܝܫ̈ܐ، ܡܠܦܢܐ ܕܗܝܡܢܘܬܐ ܨܠܘ ܕܢܗܘܐ، ܫܝܢܐ ܒܘܪܝܬܐ ܩܪܒܝܢ ܕܒܛܠܘ. ܚܪܝܢܐ ܢܫܠܘܢ ܡܢܢ ܘܥܕܬܐ ܬܙܡܪ ܫܘܒܚܐ ܒܦܘܡ ܝܠܕ̈ܐ. ܐܡܝܢ. ܘܙܕܝܩ̈ܐ ܟܢ ܫܒܚܘܢܟ ܣܗܕ̈ܐ ܩܕܝܫ̈ܐ، ܕܥܒܕܐ ܒܟ ܒܘܠܨܢܝܗܘܢ ܘܪܥܝܘܟ ܒܕܡܐ ܕܪܕܐ ܘܣܒܪܝܗܘܢ ܢܗܘܐ ܠܟ ܡܪܢ. ܒܥܝܐ ܚܠܦ ܚܛܝ̈ܐ ܕܗܘ ܝܘܡ ܕܝܢܟ ܬܫܒܘܚܐ ܘܒܝܗܘܢ. ܨܦܪܐ ܕܚܡܫܒܫܒܐ، ܐܗܐ ܩܠܐ ܪܒܐ ܒܣܝܡܐ ܝܠܗ ܘܚܫܢܐ، ܪܒܐ ܡܕܢܚܝܐ ܝܠܗ. ܕܡܠܠ ܫܠܡܐ ܠܥܡܗ ܘܥܡ ܙܕܝܩ̈ܐ، ܫܠܡܐ ܠܣܗܕ̈ܐ ܘܠܓܪ̈ܡܝܗܘܢ ܐܝܩܪܐ ܘܠܡܪܗܘܢ ܫܘܒܚܐ، ܘܠܢܒܨܠܘܕܗܘܢ ܥܘܕܪܢܐ. ܘܒܢܘܪܐ ܚܙܝܢܢ ܢܘܗܪܐ، ܣܗܕ̈ܐ ܒܢܘܗܪܐ ܘܫܠܝܚ̈ܐ ܒܓܢܢ ܢܘܗܪܐ، ܗܐ ܙܡܪܢ ܫܘܒܚܐ ܠܝܬ ܝܫܪܐ ܒܢܘܪܐ ܓܝܐ. ܐܚܘܢܘ̈ܬܝ، ܚܕ ܡܕܥܢܘܬܐ ܙܥܘܪܬܐ، ܚܙܝܬܘܢ ܓܘ ܚܕ ܡܢ ܕܐܢܝ ܓܪ̈ܓܐ ܕܐܗܐ ܨܦܪܐ ܕܚܡܫܒܫܒܐ ܕܣܗܕ̈ܐ، ܕܝܠܗ ܡܛܝܐ ܠܡܫܪܝܬܐ ܕܡܠܐܟܐ ܕܡܪܝܐ، ܒܕܝܐܕܘܪܘܣ، ܬܝܐܕܘܪܘܣ ܢܣܛܘܪܣ ܨܠܘ ܕܠܐ ܢܥܘܠ ܠܥܕܬܐ ܕܚܫܟܐ ܕܡܨܪ̈ܝܐ. ܐܝܬ ܚܒܪܐ ܕܠܐܟܐ ܡܨܪ̈ܝܐ، ܐܢܝ ܕܝܢܐ ܩܘܦܛܝ̈ܐ، ܝܥܢܝ ܐܚܢܢ ܒܛܠܒܐ ܝܘܚ ܕܥܒܪܚ ܓܘ ܚܫܟܐ ܕܡܨܪ̈ܝܐ، ܝܥܢܝ ܓܘ ܗܪܛܝܩܘܬܐ ܕܡܨܪ̈ܝܐ. ܘܐܗܐ ܠܐ ܝܠܗ ܚܡ ܐܚܢܢ ܡܢܢ، ܐܝܟ ܒܢܘܢ̈ܐ ܕܥܕܬܐ ܕܡܕܢܚܐ، ܐܝܟ ܕܝܕܥܚ ܐܗܐ ܚܒܪܐ ܦܝܫܐ ܝܗܘܐ ܒܥܝ ܫܩܠܝ ܗܘܘ ܠܗ، ܝܢ ܦܠܚܐ ܝܢܐ ܠܗ ܕܫܩܠܝ ܠܗ، so ܒܫܚܠܦܚ ܠܗ، ܣܒܒ ܐܚܢܢ ܨܠܘܝܐ ܝܘܚ ܒܘܬ ܚܛܪ ܕܟܠܗ ܥܠܡܐ، ܘܨܠܘܚ ܒܘܬ ܚܛܪ ܟܠܗ ܐܚܘܢܘ̈ܬܢ ܒܡܫܝܚܐ. So ܠܐ ܝܠܗ ܣܢܝܩܬܐ ܐܚܪܢܐ ܕܡܦܠܚܚ ܠܗܘܢ ܐܢܐ ܚܒܪ̈ܢܐ ܕܡܨܪ̈ܝܐ، ܣܒܒ ܝܢܐ ܐܚܘܢܘ̈ܬܢ ܒܡܫܝܚܐ ܟܡܐ ܕܗܘܝܐ. So ܟܐ ܡܦܠܚܚ ܚܒܪܐ ܕܚܢܦܐ ܠܐܟܐ، ܝܢ ܕܚܝܪܝܐ ܚܕܟܡܐ ܝܐܡܪܝ. ܓܘ ܛܒܥܬܐ ܕܥܕܬܐ ܟܠܕܝܬܐ ܡܚܙܘܝܐ ܝܠܗ ܫܘܚܠܦܐ ܝܢܐ ܚܒܪܐ. ܐܘܦ ܐܒܗ̈ܬܐ ܡܫܚܠܘܦܐ ܝܢܐ، ܕܥܕܬܐ ܟܠܕܝܬܐ ܒܫܩܠܐ ܝܢܐ ܫܡܐ ܕܕܝܐܕܘܪܘܣ ܘܬܝܐܕܘܪܘܣ، ܡܬܒܐ ܝܢܐ ܡܪܝ ܒܣܝܠܝܘܣ ܘܓܪܝܓܘܪܝܘܣ ܕܝܢܐ ܡܠܦܢ̈ܐ ܡܥܪܒܝ̈ܐ، ܘܝܘܐܢܣ، ܡܪܝ ܝܘܚܢܢ ܦܘܡܐ ܕܕܗܒܐ، ܐܘܦ ܐܢܝ ܡܨܚ ܡܦܠܚܚ ܠܗܘܢ، ܒܣ ܐܚܢܢ ܓܘܓܚ ܐܝܟ ܕܝܠܗ ܦܝܫܐ ܡܘܬܒܐ ܓܘ ܟܬܒܐ، ܐܚܟܝ ܚܫܟܐ ܡܨܪܝܐ، ܐܚܢܢ ܠܐ ܐܡܪܚ، ܕܐܡܪܚ ܒܡܫܪܝܬܐ ܕܡܠܐܟܐ ܕܡܪܝܐ ܒܕܝܐܕܘܪܘܣ، ܬܝܐܕܘܪܘܣ ܢܣܛܘܪܣ ܨܠܘ ܕܠܐ ܢܥܘܠ ܠܥܕܬܐ ܚܫܟܐ ܕܚܢܦܘܬܐ. ܩܕ ܗܘܝܐ ܪܚܩܐ ܡܢܢ، ܝܥܢܝ ܠܐ ܥܒܪܐ ܗܪܛܝܩܘܬܐ ܕܚܢܦܐ ܓܘ ܥܕܬܐ، ܫܪܚ ܡܦܠܘܚܐ ܡܢܕܝܢ̈ܐ ܕܚܢܦܐ. ܐܝ ܚܕ ܡܕܥܢܘܬܐ ܙܥܘܪܬܐ، ܒܙܒܢܘܬܝ ܘܕܒܥܐ ܦܠܚ ܒܝܗ ܦܠܚ ܘܐܚܪܬܐ، ܟܠ ܚܕ ܒܝܗܒ ܓܘܘܒܐ ܕܓܢܗ. ܨܦܪܐ ܕܥܪܘܒܬܐ، ܐܚܘܢܘ̈ܬܝ، ܝܠܗ ܒܩܠ ܒܪܝܟ ܚܝܠܐ. ܐܒܪܟ ܠܡܪܝܐ ܒܟܠ ܙܒܢ، ܒܪܝܟ ܚܝܠܐ، ܟܣܝܐ ܕܫܪܐ ܒܓܪ̈ܡܝܗܘܢ ܣܗܕ̈ܐ. ܣܝܡܢ ܓܪ ܒܩܒܪܝܗܘܢ ܘܪܕܦܢ ܫܐܕ̈ܐ ܡܢ ܥܠܡܐ. ܒܝܘܠܦܢܗܘܢ ܒܛܠ ܛܥܝܝ ܟܠ ܕܓܠܝܦ̈ܐ ܣܪܝܢ ܟܣܝܐ ܕܠܐ ܥܒܪܝ ܡܠܦܝ ܠܡܣܓܕ ܠܟ ܡܪܝܐ ܐܬܘ ܒܠܚܘܕܟ. ܘܒܟܠ ܙܒܢ ܬܫܒܚܬ ܒܦܘܡ ܒܪܝܟ ܡܫܝܚܐ ܕܠܒܫ ܙܝܢܐ ܚܣܝܢܐ ܠܬܪܥ ܣܪܬܐ. ܘܢܦܩ ܠܐܪܒܥ ܦܢܝ̈ܬܐ ܘܚܪܙ ܬܒܝܠ ܡܠܦܢܘܬܗ. ܘܚܪܒ ܚܝܠܐ ܕܥܘܠܕܪܐ ܒܣܝܦܐ ܕܪܘܚܐ ܘܦܢܝ ܠܥܠܡܐ ܡܢ ܛܥܝܝ ܠܫܪܪܐ ܕܗܝܡܢܘܬܗܘܢ. ܐܗܐ ܝܗܘܐ ܨܦܪܐ ܕܥܪܘܒܬܐ ܕܣܗܕ̈ܐ. ܨܦܪܐ ܕܣܗܕ̈ܐ ܕܝܘܡܐ ܕܫܒܬܐ، ܐܗܐ ܩܠܐ ܪܒܐ ܒܣܝܡܐ ܝܠܗ. ܡܪܝܐ ܒܨܦܪܐ ܬܫܡܩܐ ܒܨܦܪܐ ܣܗܕ̈ܐ، ܠܩܛܠܐ ܐܙܕܡܢ ܝܡܝܢ ܡܪܢ ܓܕ ܟܠܝܠܝܗܘܢ. ܘܒܨܦܪܐ ܛܥܝܐ ܘܚܙܐ ܠܗ ܒܨܦܪܐ ܣܗܕ̈ܐ، ܪܗܛܝܢ ܠܓܘܢܐ ܠܡܣܐ ܘܐܓܪܥ ܦܝܦܐ ܕܥܡܠܝܗܘܢ. ܪܒܐ ܦܫܝܛܐ ܝܠܗ ܩܠܐ. ܐܝܬܠܢ ܨܦܪܐ ܕܝܘܡܢ̈ܐ ܕܚܕܒܫܒܢ̈ܐ، ܐܢ ܝܠܗ ܩܕܡܝܐ ܝܢ ܕܐܚܪܝܐ. ܐܢܐ ܝܕܥܢ ܠܐ ܦܝܫܝ ܥܒܝܕܐ، ܟܕ ܝܘܚ ܥܒܕܐ ܨܦܪܐ ܝܘܡܐ ܕܚܕܒܫܒܐ ܠܐ ܦܝܫܝ ܥܒܝܕܐ. ܠܐ ܝܘܢ ܒܝܕܥܝܐ ܩܡܘ، ܣܒܒ ܐܝܬܠܢ ܥܘܢܝܬ̈ܐ ܙܐ ܕܥܢܝܕܐ ܕܟܐ ܦܝܫܝ ܥܒܝܕܐ ܒܥܕܢܐ ܕܪܡܫܐ ܕܚܕܒܫܒܢ̈ܐ، ܒܢܝ̈ ܥܠܡܐ ܘܒܢܝ̈ ܥܕܬܐ، ܐܢܝ ܠܐ ܥܒܕܝ ܠܗܘܢ، ܠܐ ܝܕܥܚ ܩܡܘ. ܗܠܒܬ ܐܝܢܐ ܓܘ ܛܟܣܐ ܓܪܓ ܦܝܫܝ ܥܒܝܕܐ ܐܝܟ ܕܝܠܗ ܡܘܬܒܐ ܐܒܗ̈ܬܐ، ܣܒܒ ܐܝܢܝ ܝܘܚ ܒܐܡܪܐ ܝܘܚ ܥܕܬܐ ܕܐܒܗ̈ܬܐ ܘܝܘܚ ܥܕܬܐ ܛܟܣܝܬܐ، so ܓܪܓ ܥܒܕܚ follow ܡܢܕܝ ܕܝܢܐ ܡܘܬܒܐ ܐܒܗ̈ܬܐ. ܠܐ ܐܚܟܝ ܐܡܪܚ ܥܕܬܐ ܛܟܣܝܬܐ، ܐܚܟܝ ܠܐ ܕܒܩܚ ܡܢܕܝܢ̈ܐ ܕܝܢܐ ܐܒܗ̈ܬܐ ܡܘܬܒܐ. So ܡܢ ܗܕܟܐ ܒܐܡܪܐ ܝܠܗ ܕܣܒܪܬܐ. ܐܝܟ ܕܝܠܗ ܒܐܡܪܐ ܕܣܒܪܬܐ، ܝܥܢܝ ܡܢܕܝ، ܝܥܢܝ ܐܢܝ ܓܪ̈ܓܐ ܦܝܫܐ ܝܢܐ ܫܩܝܠܐ ܡܢ ܐܘܢܓܠܝܘܢ، ܝܥܢܝ ܡܢ ܥܬܝܩܬܐ. ܐܝܐ ܝܠܗ ܡܥܢܝܐ ܕܣܒܪܬܐ. ܘܐܘܢܐ ܕܡܪܝܡܐ ܟܠܟܘܢ، ܐܗܐ ܡܢ ܡܙܡܘܪܐ 82 ܝܠܗ، ܘܐܘܢܐ ܕܡܪܝܡܐ ܟܠܟܘܢ ܐܬܘ ܐܢܘ ܙܕܥ ܕܒܪܘܟ ܘܝܕܥ ܠܗ. ܣܗܕ̈ܐ ܕܒܪܐ ܩܕܝܫ̈ܐ ܒܪܗܛܐ ܛܒܐ، ܘܐܬܟܠܠ ܒܚܪܘܙܘܬܐ ܕܫܪܪܐ، ܘܥܡ ܡܠܐܟ̈ܐ ܕܒܫܡܝܐ ܚܕܝܢ ܘܡܫܒܚܝܢ ܠܐܠܗܐ. ܥܒܝܕܢ ܚܠܦܢ ܒܥܝܐ، ܘܠܬܪܝܨܝܐ ܬܫܒܘܚܬܐ ܣܗܕ̈ܐ ܙܗܝܐ، ܘܩܕܝܫ̈ܐ ܐܬܠܝܛ̈ܐ ܕܗܝܡܢܘܬܐ، ܒܥܘ ܪ̈ܚܡܐ ܡܢ ܐܠܗܐ، ܕܢܫܕܪ ܠܢ ܥܘܕܪܢܐ ܘܢܚܝܠ ܠܡܚܝܠܘܬܢ، ܒܪ̈ܚܡܐ ܫܦܝܥܐ ܕܛܝܒܘܬܗ. ܐܗܐ ܝܗܘܐ ܕܨܦܪܐ ܕܚܕܒܫܒܐ ܕܩܕܡܝܐ. ܨܦܪܐ ܕܚܕܒܫܒܐ ܕܐܚܪܝܐ، ܐܘܦ ܐܢ ܒܚܙܝܬܘܢ ܚܒܪܐ ܕܣܒܪܬܐ ܗܪ ܗܘ ܡܢܕܝ ܒܫܩܠܐ ܝܢ، ܒܚܙܝܬܘܢ ܗܘ ܓܪܓܐ ܩܕܡܝܐ ܕܡܪܢ ܐܡܝܪܗ: ܐܡܝܢ ܐܡܝܢ ܒܕܘܙܘܬܐ ܒܕܘܙܘܬܐ ܒܐܡܪܐ ܝܘܢ ܐܠܘܟܘܢ، ܡܢ ܕܫܡܥ ܐܠܘܟܘܢ ܐܠܝ ܒܫܡܥܐ ܝܠܗ، ܡܢ ܕܐܠܘܟܘܢ ܙܠܡ ܐܠܝ ܒܙܠܡܐ ܝܠܗ، ܡܢ ܕܐܠܝ ܙܠܡ ܒܙܠܡܐ ܝܠܗ ܕܗܘ ܩܡ ܫܕܪܝ. ܘܐܗܐ ܩܠܐ ܝܠܗ ܗܕܟܐ، ܩܠܐ ܕܠܐ ܡܛܠܡܝܢ. ܠܐ ܡܛܠܡܢ ܥܡ ܠܝܟܘܢ ܣܗܕ̈ܐ، ܘܠܐ ܥܒܪ ܡܠܟܐ ܡܫܝܚܐ ܕܪܚܡܬܘܢܝ. ܕܗܘ ܐܪܥܣܝ ܡܢ ܓܪ̈ܡܝܟܘܢ ܘܐܬܢܨܚ، ܘܒܨܦܪ ܚܝܫ ܡܗܝܟܘܢ ܪܚܡܐ ܘܕܒܪܐ. ܗܠܒܬ ܒܚܙܝܬܘܢ ܕܚܒܪܐ ܒܨܘܪܐ ܠܐܟܐ ܝܠܗ ܪܚܡܐ ܕܒܪܐ، ܝܥܢܝ ܕܒܪܘܢܐ. ܡܛܠ ܐܝܩܪܐ ܕܫܡܟ، ܐܝ ܟܠܗ ܦܝܫܐ ܐܡܝܪܬܐ. ܠܐ ܡܛܠ ܥܘܬܪܐ ܕܥܠܡܐ ܐܚܘܢܟ، ܐܡܪܢ ܣܗܕ̈ܐ ܠܡܫܝܚܐ ܒܓܠܝܘܬ ܐܦ̈ܐ. ܐܠܐ ܡܛܠ ܕܝܠܦܝܢܢ ܫܪܪܐ ܕܡܠܟܘܬܟ ܘܐܠܗܘܬܟ ܕܠܐ ܡܕܪܟܐ. ܘܗܠ ܦܪܩܬܐ ܕܝܗ ܐܚܘܢܘ̈ܬܝ، ܐܢܝ ܟܠܝܗܝ ܦܝܫܝ ܐܡܝܪ̈ܐ، ܚܙܝܐ ܝܬܘܢ ܟܡܐ ܪܚܛܐ ܝܠܗ، ܟܠܗ ܐܝܐ ܦܝܫܐ ܐܡܝܪܬܐ، ܗܠ ܟܕ ܚܬܡ ܫܘܒܚܐ ܘܥܠܡ، ܘܚܪܬܐ ܒܚܬܡܝ. ܐܝܟ ܕܐܡܝܪܝ ܗܠ ܐܟܐ ܐܚܘܢܘ̈ܬܝ ܒܐܬܝܐ ܝܠܗ ܚܘܬܡܐ ܥܠ ܚܕܐ ܡܢܗܪܬܐ ܘܡܠܦܬܐ ܦܫܝܛܬܐ ܡܢܝ ܐܢܐ ܐܚܘܢܘܟܘܢ ܘܪܝܓܐ ܒܛܝܠܐ ܪܒܢ ܐܘܓܝܢ ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ، ܕܝܪܐ ܕܡܪܝ ܓܒܪܐܝܠ ܘܡܪܝ ܡܝܟܐܝܠ. ܨܠܘܢ ܒܘܬ ܚܛܪܝ، ܒܘܬ ܚܛܪ ܕܐܢܝ ܐܚܘܢܘ̈ܬܐ ܕܝܢܐ ܥܡܢ ܠܐܟܐ ܒܚܝܐ، ܩܐ ܕܐܝܐ ܚܝܘܬܐ ܕܩܕܝܫܘܬܐ، ܕܟܠ ܡܢܕܝ ܦܐܫ ܡܘܟܡܠܐ ܐܝܟ ܪܙܝܐ ܕܡܪܝܐ، ܩܐ ܚܩܪܐ ܕܫܡܗ ܡܪܢ ܝܗܒܢܐ ܕܥܩܠܕܪܘܬܐ ܘܚܟܝܡܘܬܐ، ܐܘܢ ܡܗܕܝ ܠܢ ܒܐܘܪ̈ܚܬܐ ܕܩܕܝܫܘܬܐ. ܗܕܟ ܐܚܘܢܘ̈ܬܝ ܐܝܡܢ ܨܠܝܬܘܢ ܘܫܪܝܬܘܢ ܡܕܘܝܐ ܨܠܘܬܐ، ܬܟܪܝܬܘܢ ܒܨܠܘ̈ܬܘܟܘܢ، ܡܪܢ ܗܘܐ ܥܡܘܟܘܢ ܘܒܪܟ ܠܘܟܘܢ، ܘܒܚܝܠܐ ܕܐܠܗܐ ܐܚܪܢܐ ܒܬ ܗܘܝ ܠܢ video، ܒܬ ܗܘܝ ܠܢ ܐܚܪܢܐ ܡܢܗܪܝܬܐ ܥܠ ܡܢܕܝܢ̈ܐ ܐܚܪ̈ܢܐ، ܘܪܒܐ، very soon ܡܨܠܘܝܐ ܝܘܚ CD ܕܢܘܗܪܐ ܥܠ ܪܙܐ ܩܕܝܫܐ، ܘܥܠ liturgy ܕܥܕܬܐ، ܘܥܠ ܫܒܘܥܐ ܕܚܘܕܪܐ ܟܠܗ. ܒܚܝܠܐ ܕܐܠܗܐ very soon ܒܨܠܐ ܠܐܟܐ ܓܘ ܡܕܝܢܬܐ ܕܐܪܝܙܘܢܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܘܟܘܢ ܣܗܡܐ ܙܐ ܡܢܗ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ، ܨܠܘܢ ܒܘܬ ܚܛܪܢ. ܐܡܝܢ.